འི་བོ་ཨ་ཀ་ཤ་ཝ་ནི་ལེ་ཨིན། ཀ་ས་ཏང་ངི་ཞེ་རང་ངི་ཚེ་བརྟན་བཀྲ་ཤིས་ནེ་གནས་ཚུལ་སན་ན་མཛད། རྒྱ་གར་རི་ICC་T20ཀྲི་ཀེཊ་ཝརལ་ཀབ་བི་ཊོ་ཕི་ལེན་ཏེ་ནོག། ལོ་17ནི་སྟིང་ནེ་འི་བོ་རྒྱ་གར་རི་ཕིའ་ཝརལ་ཀབ་གཉིས་པ་ཨིན་ནོག། མདང་བར་བ་ཌོ་སི་ཀིང་སི་ཊོན་ཨོ་ཝལ་ལི་ནང་ང་རྒྱ་གར་དང་ལྷོ་ཕྱོགས་ཨ་ཕི་རི་ཀ་གཉིས་ཀའི་བར་ལ་འགྲན་བསྡུར་མ་དྲག་པོ་སོང་སྟེ་ནོག། རྒྱ་གར་རི་སྔོན་ལ་བེ་ཊིང་ཅོ་ཨིན་ཅིག་ཨོ་ཝར་20འི་ནང་ང་རན་176་ཅོས་ཏེ་ནོག། ཡང་ལན་ལ་ལྷོ་ཕྱོགས་ཨ་ཕི་རི་ཀ་ཨོ་ཝར་20འི་ནང་ང་རན་169་མ་གཏོགས་ཅོ་མ་ཐུབ་བ་ནོག། རྒྱ་གར་རི་ཕྱོགས་ནེ་བི་རཱཊ་ཀོ་ལི་རན་76་དང་ཨག་སར་པ་ཊེལ་ལི་རན་47ནི་རོགས་དང་མཉམ་པོ་ཝརལ་ཀབ་བི་རྟིང་མཇུག་གི་འགྲན་བསྡུར་རི་ནང་ང་དག་ས་ཚུགས་པའི་ཚང་མའི་སང་རན་མང་ཤོས་ཅོ་ཅེས་དང་ལྷོ་ཕྱོགས་ཨ་ཕི་རི་ཀ་རན་7ནེ་ཕམ་ཀལ་ཅེས་སི་ནང་ང་གྲངས་པོ་ལུས་ཏེ་ནོག། བི་རཱཊ་ཀོ་ལི་ཡ་Player of the Match དང་ཇས་པྲིད་བུམ་ར་Player of the Tournament ནི་གསོལ་ར་སལ་ཏེ་ནོག། T20ཝརལ་ཀབ་བི་རྒྱལ་ཁ་དང་མཉམ་པོ་རྒྱ་གར་རི་ཀེབ་ཊེན་རོ་ཧིད་ཤར་མ་དང་ཀེབ་ཊེན་ཟུར་པ་བི་རཱཊ་ཀོ་ལིས་T20ཨིན་ཊར་ནེ་ཤ་ནལ་ཕོར་མེཊ་རི་ཀ་ནེ་རི་ཊ་ཡར་མེནཊ་ལེན་ཅེས་སི་ཁྱབ་བསྒྲགས་མཛད་དེ་ནོག། སྲིད་འཛིན་དྲོ་པ་ཏི་མུར་མུ་སྲིད་འཛིན་གཞོན་པ་ཇག་དིབ་དྷན་ཀར་དང་སྲིད་བློན་ན་རེན་དར་མོ་དིས་རྒྱ་གར་རི་ཀྲི་ཀེཊ་ཊིམ་མ་T20ཀྲི་ཀེཊ་ཝརལ་ཀབ་བི་ཊོ་ཕི་ལེན་ཅེས་པོ་བཀྲ་ཤིས་བདེ་ལེགས་ཞུ་མཛད་དེ་ནོག། སྲིད་བློན་ན་རེན་དར་མོ་དིས་རྒྱ་གར་རི་ཊིམ་མ་བཀྲ་ཤིས་བདེ་ལེགས་སི་ལྗགས་ལན་ཀལ་ཨིན་ཅིག། T20ཝརལ་ཀབ་ལེན་ཅེས་ནེ་རྒྱ་གར་རི་མི་མང་ཀུན་མ་དཔའ་ངམ་ཅན་ཚོར་ཨིན་ཨིན་ནོག་མོལ་ལ་མཛད། टीम इंडिया को इस भव्य विजय के लिए सभी देशवासियों की तरफ से बहुत बहुत बधाई। 140 करोड़ देशवासी आपके इस शानदार प्रदर्शन के लिए गर्व अनुभव कर रहे हैं। खेल के मैदान में आपने वर्ल्ड कप जीता, लेकिन हिंदुस्तान के हर गांव, गली, मोहल्ले में आपने कोटि-कोटि देशवासियों का दिल जीत लिया। और ये टूर्नामेंट एक विशेष कारण से भी याद रखी जाएगी। इतने सारे देश, इतनी सारी टीमें और एक भी मैच हारना नहीं, ये छोटी उपलब्धि नहीं है। आपने क्रिकेट जगत के हर महारथी, उनके हर बॉल को खेला और आपने शानदार विजय प्राप्त करते रहे। एक के बाद एक विजय की इस परंपरा ने आपके हौसले को तो बुलंद कर दिया, लेकिन इस पूरी टूर्नामेंट को भी रसप्रद बना दिया। སྲིད་བློན་ན་རེན་དར་མོ་དིས་དེ་རིང་སྔ་ཏོག་གི་ཆུ་ཚོད་11གི་ཀ་ཨ་ཀ་ཤ་ཝ་ནི་བརྒྱུད་དེ་མན་ཀི་བཱད་སྒྲིག་རིམ་མི་ནང་ང་ཁོང་རང་བསམ་འཆར་གུན་ཡུལ་དང་ཕྱི་རྒྱལ་མི་མང་ཀུན་ལ་མངོན་བཅུག་ག་མཛད་ཅེས་ཨིན་ནོག། འི་བོ་དང་མན་ཀི་བཱད་དི་སྒྲིག་རིམ་ཐེངས་111པ་ཨིན་ནོག། ཡང་སྲིད་བློན་ན་རེན་དར་མོ་དི་དབུ་ཁྲིད་དི་ནང་ང་NDA གཞུང་སྲོལ་གསུམ་པ་གྲུབ་སྟེ་སྟིང་ནེ་འི་བོ་མན་ཀི་བཱད་དི་སྒྲིག་རིམ་དང་པོ་ནོག། མི་མང་ཀུན་ནེ་མན་ཀི་བཱད་དི་སྒྲིག་རིམ་ཨ་ཀ་ཤ་ཝ་ནི་དང་དུར་དར་ཤན་ནི་ནེཊ་ཝརཀ་ཆེ་ནལ་གུན་བརྒྱུད་དེ་གསན་ཐུབ་ཅེས་ཨིན་ནོག། ཏེ་ན་ཙོགས་ལ་འི་སྒྲིག་རིམ་པོ་News on AIR ཨེབ་བརྒྱུད་དེའང་གསན་ཐུབ་ཅེས་ཨིན་ནོག། སྲིད་བློན་ནི་མན་ཀི་བཱད་སྒྲིག་རིམ་པོ་ཐོན་ཏེ་སྟིང་ནེ་འི་སྒྲིག་རིམ་པོ་ལ་དྭགས་སི་སྐད་དི་ནང་བསྒྱུར་ཏེ་གསན་ཅེས་ལ་ཕུལ་ཅེས་ཨིན་ནོག། ཡང་འི་སྒྲིག་རིམ་པོ་དེ་རིང་མཚན་ནི་ཆུ་ཚོད་8པའི་ཀ་ཡང་སྐྱར་ལྡབས་ཏེ་གསན་ཅེས་ལ་ཕུལ་ཅེས་ཨིན་ནོག། ཐོ་རེ་ཡང་ན་ཇུ་ལའི་ཟླའི་ཚེས་1ནེ་ཕར་ལ་རྒྱ་གར་གང་པོའི་ནང་ང་New Criminals Law ཡང་ན་ཁྲིམས་འགལ་ལི་ལས་ཅོ་ཁན་གུན་ནི་རྒྱབ་འགལ་ལ་ལས་རྩིས་སྲུལ་ཅེས་སི་ཁྲིམས་སི་ནང་ང་བཟོ་སྐྱོར་ཁྱོངས་ཏེ་ཡོད་ཁན་ནི་ཁྲིམས་སོ་མ་གསུམ་ལག་ལེན་ནི་ནང་ང་ཁྱོང་ཅེས་ཨིན་ནོག། འི་ཁྲིམས་སི་ཚིར་ཁ་སོ་མ་གུན་ནི་སྐོར་ལ་མི་མང་གུན་ནི་ནང་ང་ཧ་གོ་སྤེལ་ཅེས་ལ་རྒྱ་གར་རི་ཁག་སོ་སོའི་ནང་ང་སྒྲིག་རིམ་དང་མཛད་སྒོ་སྣ་ཚོགས་ཤིག་གྲ་སྒྲིག་མཛད་དེ་འཇིག་བཏང་ནོག། གཙོ་གཞུང་ངི་ཁྲིམས་སི་སྐོར་རི་ལྷན་ཁུངས་སི་ཕྱོགས་ནེ་དེ་རིང་མུམ་བའི་ནང་ང་India's Progressive Path in the Administration of Justice System མི་བརྗོད་གཞིའི་ཀ་བགྲོ་གླེང་ཞིག་གྲ་སྒྲིག་མཛད་དེ་འཇིག་བཏང་ནོག། ཏེ་ན་ཙོགས་ལ་གཙོ་གཞུང་ངི་གསར་སྤེལ་དང་འཕྲིན་སྐྱེལ་ལྷན་ཁུངས་དང་Press Information Bureau གཉིས་ཀའི་ཟུང་འབྲེལ་ལ་མདང་གླེ་ནང་ང་གསར་སྤེལ་ལས་ཁག་ནང་ཕྱག་ལས་མཛད་ཁན་གུན་ལ་ཁྲིམས་སོ་མ་གསུམ་མི་སྐོར་ལ་ཧ་གོ་སྤེལ་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་དེ་ནོག། འི་ཏུས་བར་ཨེ་སོ་སི་ཨེ་ཤན་གླེ་ཁྲི་པ་ཤ་ཕི་ལ་སུས་གཞུང་ངི་ཕྱོགས་ནེ་ཁྲིམས་སོ་མ་གསུམ་མཛད་དེ་ཡོད་ཁན་གུན་ནི་ནང་ང་བཟོ་སྐྱོར་ཁྱོངས་ཏེ་ཡོད་ཁན་ནི་སྐོར་ལ་ཤད་ད་མཛད། ཨིན་ན་ཅི་གྱུར་ཅ་ཡོངས་ཀྱག་ཟེར་ན། དང་པོ་ད་ང་ཏང་ངི་སྔན་མའི་ཁྲིམས་ཁང་སི་ནང་ཁྲིམས་ཁང་511ཡོད་དེ་ནོག། ད་511གི་ཇ་ག་དག་ས་ང་ཏང་ང་358མ་ན་མ་ལུས་ས། ཏེ་ནེ་ཨི་བི་ན་རོབ་གྱུར་ཅ་ཁྱོངས་ཀྱག་ཟེར་ན་མ་ཁྱོངས་ཀྱག། ཁྲིམས་ཁང་མ་མང་པོ་ཞིག་ལ་སི་ན་ཡོང་བ་མེད་ཀྱག། ཏེ་བོ་ཚང་མ་འཐེན་ཏེ། ཏེ་བི་ནང་ང་སུ་སི་ན་མང་པོ་སུ་སི་ན་ཉུང་ངུ་ཅོས་ཏེ། ཏེ་ན་ཙོགས་ལ་པུ་ལིས་ལ་ང་ཏང་གོ་མ་ཞུ་བ་ཕུལ་ཟ་ནི་སྔན་མ་ང་ཏང་བྲིས་ཏེ་རང་གཏོང་ཟ་ནི། དག་ས་ཏེ་བོ་ཉེ་རང་ཊེ་ལི་ཕོན་བརྒྱུད་དེ་ཝཊས་ཨེབ་བརྒྱུད་དེ་ང་ཏང་ཡང་ཨི་ལེག་ཊོ་ནིག་ཀ་ཟུག་ཏ་རི་ཀ་ཞིག་ཡོད་ན་ཏེ་བོ་བརྒྱུད་དེ་zero་FIR བཏང་ཉན་ཅེས། གསུམ་པ་བོ་ཀ་ཟུག་ཇ་ག་ཞིག་ནེ་བཏང་ན་ཀ་ཡུལ་ཡ་དུག་སེ་བཏང་ན་ཏེ་བོ་ནན་ཉན་ཅེས། གསོ་གཞུང་ངི་ཕྱིའི་དོན་ཚན་ནི་སྐོར་རི་བློན་པོ་ཌོག་ཊར་ཨེཆ་ཇའི་ཤང་ཀར་དེ་རིང་ཀ་ཏར་རི་གཟིགས་སྐོར་ལ་སྐྱོད་ཅེས་ཨིན་ནོག། ཕྱིའི་བློན་ཁུངས་སི་ཤད་ད་མཛད་མཁན་ནང་བཞིན་སྐུ་ཞབས་ཨེཆ་ཇའི་ཤང་ཀར་རི་ཞག་གཅིག་གི་གཟིགས་སྐོར་རི་རིང་ལ་ཀ་ཏར་རི་སྲིད་བློན་དང་ཕྱི་བློན་མཉམ་པོ་ཞལ་འཛོམས་མཛད་ཅེས་ཨིན་ནོག། ཡང་ཡུལ་གཉིས་ཀའི་བར་ལ་ཚོང་འབྲེལ་ཤུགས་སྲུང་སྐྱོབ་ཤེས་རིག་དང་མི་མང་གཅིག་དང་གཅིག་གི་བར་ལ་མཛའ་འབྲེལ་བརྟན་པོ་བོར་ཅེས་ཐད་དེ་དོན་ཚན་སོ་སོའི་སྐོར་ལ་གྲོས་བསྡུར་མཛད་ཅེས་སི་རེ་བ་ཨིན་ནོག། ལ་དྭགས་དབུས་གཞུང་མངའ་སྡེ་གནམ་ལྷའི་ལས་ཁུངས་སི་ཚོད་མཛད་མཁན་ནང་བཞིན་ལ་དྭགས་ཡུལ་ལྗོངས་སི་ནང་ང་དེ་རིང་གནམ་ཁར་ཁོར་ལུས་ཤེས་སི་རེ་བ་ཨིན་ནོག། དེ་ན་ཙོགས་ལ་ཇུ་ལའི་ཟླའི་ཚེས་1་ནས་ཚེས་3་ཚུགས་པ་ལ་དྭགས་སི་ཡུལ་ཁག་མང་ཆེ་བའི་ནང་ང་གནམ་ཁར་ཁོར་ལུས་ཤེས་དང་ཟོ་ཇི་ལ་ཤིང་ཀུན་ལ་དང་པ་ར་ལ་ཅ་གུན་ནི་ཀ་ཁ་བབ་ཤེས་སི་ཚོད་སྟན་ཏེ་ཡོད་དེ་ནོག། ཨ་ཀ་ཤ་ཝཱ་ཎི་ལེ་ནི་ད་གནས་ཚུལ་ཐོན།